መርሐባ ብኩም ሓይሳም ሙተቅብላትና። ምን እሊ እት መዲነት አስመረ ለሀላ ስቱድዮ ቴሌቪዝዮን ኤርትርያ እግል ዮም ለዳላ አክባር እግል ንቀድም እግልኩም ቱ። ለእግል ዮም ምዕል ዱሉይ ለሀለ አክባር ለቀድም እግልኩም አሚነ ሀይሌ። ከሰልፍ ክሉ ለዐባይ ርእሱ። ሓክም አቅሊም ዐንሰበ ምስል ስካን ሀበሮ ሀድገ። ከዛን ደቂ ሸሓይት ቅሩብ ተሚም ባጽሕ ህላ። እት መገሎ እግል ሐረስቶት ምህሮ ሕሩይ ዘርእ ተሀየበ። ርኢስ ሩስያ ጀውለት አስክ ስዑድያ ወኢማራት ወደ። እዳረት ትራምፕ እት ረአስ ትርክ ማንዕ ትካሬ። ሕኩመት ኢንዶኔዝያ እብ ነድ ድባዕ ዐዳ ተሕዚር ተህይብ። ምን አርእስ አክባር ተፋሲል አክባር። ሓክም እቅሊም ዐንሰበ ሰይድ ዐሊ መሕሙድ ምስል ስካን ሀበሮ፣ እት ፈዓልየት በራምጅ ዐማር ወዶር ጃልየት እለ ወድዩ ህድግ መትከምካም አሳስ ሐያት ሃድአት ወተጥዊር ሰበት ቱ፣ ልሳዕ ፍንጡር ለሀለ ሸዐብ እት ለትደረሰ ድዋራት እንዶ ትከምከመ መትናፈዓይ ማሕበራይ ክድመት እግል ልግበእ ሐበረ። አሰይድ ዐሊ መሕሙድ ምስል ስካን እዳረት ደሐየት ሀበሮ ጸዕዳ፣ ሀበሮ ጠልዒም ወሽብህ መዲነት ዐሬታይ ለወደዩ ልቃአት፣ ሸዐብ ሕበር እንደ ትከምከመ፣ እብ ደረጀት ፊራሮ ማይ ወትርበት እግል ልሕፈዝ፣ ጸረጊት እግል ልሽቄ፣ ርዝቅ ዕጩይ ወሐይዋናት ከደን እግል ልብዛሕ፣ ሕዝዓት እንደ ትኬለላ ሸትል እግል ልሸተል አትፋቀደ። እለ ባከት ለሀለ መሻክል እትሳላት ሙትሓርክ ተለፉን እብ ለገንሕ፣ እብ ደረጀት ወጠን ለልትሐመድ ሽቅል ሰርግሎ ሰበት ህለው፣ ለመሻክል ለልትሐለል እባ ገበይ እግል ትትካለቅ ክምሰልቱ ሐቆለ ሐበረ። ምስለ ትትርኤ ለህሌት ዝላም በሐር፣ ሐረስቶት ፈርያቶም እብ ሸፋግ እግል ልጀምዖ እንደ ትወሰ፣ ተእሪከ አሻይር እብ ዋጅብ እግል ልትሐፈዝ፣ መሻረከት ሸዐብ መሐድደይት ክምሰልተ ሸርሐ። ሙዲር ምዴርየት ሀበሮ አሰይድ ፍትዊ ገብረመስቀል፣ ለጋብእ ህላ መሽሮዕ ማይ እግል ልትሐፈዝ ወለተትሐዜ ከባካብ እግል ትግበእ እግሉ፣ ወበክት ምህሮ ለሐልፈዮም አጀኒት እብ ዋጅብ እንደ ትሌለው ለደርሶ እባ ገበይ እግል ትትባሰር ትፋነ። ስካን እብ እንክሮም ምዴርየት ሀበሮ እብላ ባተ መካሪት ጣፍሐት እግል መዋሰላት ለገብእ ጽርግያ ሰበት አለቡ፣ ወእብ ደረጀት ጃልየት ለገብእ አሳናይ ህዬ አሳስ ተቅይር እግል ለምጽእ ሰበት ኢቀድር፣ ሕኩመት ናይ ማሽነሪ ሰዳየት እግል ቲደ እግሎም ጠልበው። እት ምዴርየት ሎጎ ዐንሰበ እዳረት ደዋይሕ ደቂ ሸሓይ ልትበነ ለሀላ ከዛን 80 ምእታይት ምን ሽቅላ ታምም ክም ሀላ ሙዲርላ ምዴርየት አሰይድ አብርሃም ሐጎስ ሸርሐ። እት ዮም 12 እግላ ወራት ሐቆለ ገንሐት ለወደዩ ልቃአት አሰይድ አብርሃም፣ ለመሻረከት ሸዐብ ወሕኩመት ገብእ ለሀላ ሽቅል ክምሰል ተመ፣ ስካን እዳፈቱ ለተአከደት ማይ እግል ልርከቦ ምን አውለውያት ናይላ ምዴርየት ክምሰልቱ አፍሀመ። ለከዛን አስክ እላ ለትትሐመድ ማይ ጻብጥ ሰበት ሀለ፣ ሸዐብ እብ ገበይ ወእዳረት ሰኔት እግል ልትነፈዕ ወለሀላ ነዋቅስ እግል ልክመል ለነስአዋ መባደራት እግል ለአደቅቦ ተሐሰበ። እግላ ሽቅል መርሕ ለሀለ ኢንጂነር ምስጉን ዐንደ ሃይማኖት እለ አበዮ ሐብሬ፣ ለሀደፍ እብ ዐቢሁ ደማነት ለልሰተ ማይ አዳም ወንዋይ እግል አከዶት ዲብ ገብእ፣ እብ ገበይ መስኖ ለልትዐመር ጀራዲን እግል ለህሌ በርናምጅ ክምሰል ሀለ ሸርሐ። ስካን ወውላድ ዐድ እት ለህበው ሐብሬ፣ መቅደረቶም እንደ ነሰቀው እግለ መሽሩዕ እግል ለአትሙመ ወብዕድ በራምጃት እግል ሊደው መዳላዮም አከደው። እዳረት ደዋይሕ ደቂ ሸሓይ ሐድ 8000 ሸዐብ ነብረ። እት እቅሊም ጋሽ ባርካ፣ ምዴርየት መገሎ እግል ሐረስቶት እብ ሰበት መንፈዐት ሕሩይ ዘርእ ምህሮ ተሀየበ። መስኡል ዐማር ዘርእ አሰይድ ነጋሲ ሀብተሚካኤል እት ለሀበዮ ሐብሬ፣ መጦርለ እብ ሐረስቶት ለገብእ ጅህድ ለልትሐመድ ፈርያት እግል ልትጃቀፍ ምኑ ለቀድር ሕሩይ ዘርእ እግል መትነፋዕ ሰለስ ጅንስ ሕሩይ ዘርእ ማሼለ፣ ክልኤ ጅንስ ዘርእ ብልቱብ፣ ወዎሮት ጅንስ ሕሩይ ዘርእ ዐይነ ዐተር ወሱፍ እት መራክዝ መትመራመር ሐርስ እንደ ትጀረበ ለትትሐመድ ፍገሪት ሰበት ትረከበት ምኑ፣ እለ መጽእ ወክድ ዲብ መሰል ሰኔት ላቶም ሐረስቶት እግል ወዘዐቱ በርናምጅ ክምሰል ሀለ ሸርሐ። መስኡል ፈርዕ ብቅል አሰይድ ጎይቶም ሀይለ ሚካኤል እብ እንክሩ፣ ሐረስቶት እት ድዋራቶም እግል ልግባእ ለቀድር ለልትሐመድ ፈርያት ለቡ አዝረአት እት ሕርየት ሰኒ እግል ለአንተብሆ እንደ አትፋቀደ፣ እብ ሰብ መቅደረት ለልትሀየብ ጎማት ወመምሬሕ እብ ዋጅብ እንደ ታብዐው፣ እት ሕፍዘት ማይ ወትርበት ምን ሸቁም ፍረ ተዕበቶም እግል ልርከቦ ክምሰል ቀድሮ አፍሀመ። ሐረስቶት እብ እንክሮም ለተሀየበዮም ምህሮ ወእብ ውዳይ ለገንሐው አግቡይ ሽቅል እግለ ዐለ እሎም አምር ወሱክ ክምሰልቱ እንደ ዘክረው፣ እለ መጽእ ወክድ እብ ዋጅብ እግል ልትነፍዖ ቡ አመርደው። ዲብ ናቅፋ እብ ሰበት ምህመት ውርስ ዓዳት ወገበይ ሕፍዘቱ ወጠወረቱ ለገንሕ ዐባይ ዓድ፣ ሜርሐት ድያናት ወወካይል ሸዐብ ወሸባባት ለሻረከው ዲቡ ህድግ ገብአ። ውርስ ዓዳት ትእዛሙ እግል ትርከብ እሉ ለኢትቀድር፣ እብ ዐውል ለኢልትጌመን ወህውየት ሸዐብ ክምሰልቱ ለዘክረት ሙዲረት ዓም ጃዝ ዓዳት ወርያደት አሰይደ ዘይነብ ዑመር፣ ሕፍዘቱ ወተአጅያል ዐደዮቱ ሰኒ ምህም ሰበት ቱ፣ ሰኒ ምህም መባእድራት ልትነሰእ ክምሰል ሀለ ሐበረት። ለወራት ጅህድ ክሉ ሙጅተማዕ ክምሰል ልተንከብ ለዘክረት አሰይደ ዘይነብ፣ እግል እሊ ለሰዴ እብ ደረጀት አቅሊም ልግበአማ እብ ደረጀት ምዴርየት ለገብእ ናይ ዓዳት ወአድያን እሕትፋላት ክምሰለ ልትሐዜ እግል ልትቀደም እብ ደረጀት ውቅል እግል ልትሸቀቡ ክምሰልቱ ሸርሐት። መስኡል ፈርዕ ዓዳት አሰይድ ዮሃንስ ገብረየሱስ እብ እንክሩ፣ ሙጅተማዕ ዓመተን ወሸባባት እብ ፍንቱይ እት ሕፍዘት አሳር እግል ልክደሞ እብ መትወሳይ እት ለሐውን ወትበደ ገይስ ለሀለ ውሩስ ዓዳት እግል ሕፍዘት ወአውረሶት ገበይ ሰኔት ለጻብጥ ወራት ልትጋየስ ክምሰል ሀለ አፍሀመ። እት ደንጎባ ሙሽተረከት ተእሪካይ ወናይ ዘበን ቅዱም አሳር ክምሰልሁመ፣ ዝሕሮተት አርድ ወበሐር እግል ሕፍዘት ወእግል ጠወሮት ገብእ ለህለ ጅህድ እግል ልተረድ ዱልያም ክምሰልቶም እንደ አመርደ፣ ተእሪካይ ድፍዓት ሳሕል ዓመተን ወናቅፋ ፍንቱይ ሻፍግ አትሳናይ እግል ልግበእ እግሉ፣ መብና መትሐፍ ናቅፋ ዘሪበት እግል ትግበእ እሉ ለልብል ረአይ ቀርበ። ሕድ ለሸብህ ልቃአት እት ግንዳዕ ወአፍዓበት ጋብእ ዐለ። መሕበር አወልድ አንስ ፈርዕ አቅሊም ዐንሰበ፣ ፈዝዐት አንፋሩ እብ ወቀሎት ዴራይ ለመድ እግል ሸነኮት ለሰዴ ሰምናር እት ዮም 19 ኦክቶበር እት ሐጋዝ ወደ። እለ ተደቀበት መትነዛም ወኩሉ መቅደረት አወልድ አንስ ለትሀደገ እቱ ሰሚናር፣ እግል አወልድ አንስ ምን ተዕሊም ወዐቦት ወድ ምንክብ ገብእ ለህለ ህዳይ ስነት አዳም ለኢባጽሐያ፣ ክምሰልሁመ አረይ ረብሸት ደሚር ወድየን ለህለ ክሽቦ እግል ሸነኮት እግል ልሸቀ ክምሰልቱ ተሀደገ። እምበል እሊ፣ መሕበር አወልድ አንስ እት ቀበት 40 ሰነት ዕምሩ፣ እለ እሉ አውቀ ነሻጣት ለዐለ ኢጃብያት ወስልብያት እት መቃብል እግል ልትበጻሕ ለዐለ እግሉ አህዳፍ ትሸርሐ። ሙሽተርከት እብ ሐሽም እንደ ትከምከመያ መናበረተን ለለአስናንያ እቡ መጃል እግል ልሸቀቱ እት ሳምናይ ፈስል ሞርሀን እግል ለአትካረመያ ሐል እግል ልግበእ እለን ምህናት እግል ልትዐለማ ትፋነያ። ሙዲረት ምዴርየት ሐጋዝ አሰይደ አምነ ሓጅ ዑስማን እት ለአስምዐተ ከሊመት፣ አወልድ አንስ እግል ለሳድፈን መሻክል እንዶ ተዐደያ፣ ደማነት ለበ መናበረት እግል ተህለ እግለን ለወድያሁ መጅሁዳት እግል ልተረድ ወእግል አረይ ፌስቱላ ስድየት ወመሻረከት አወልድ አንስ እግል ትደቀብ፣ እት ረአስ እላመ መትነዛም አወልድ አንስ አፊሖት ምንላ ዝያድ እንትባህ እግል ልትሀይቡ ለቡ በርናምጅ ክምሰልቱ አፍሀመት። አብያት መክተብ ዐመል ወመሕበራይ መንገፎ እት ምዴርያት ፎርቶ ሳዋ፣ ድገ ወሞልቂ ሕጉዛም ክምሰልቶም እብ እዳራት ለትሌለው ደራሰ አላት ምህሮ እብ ሰዳየት ዋዘዐያ። እብ አሳስ ሐብረ ወኪል ኤሪና እተ ምዴርየት ፎርቶ ሳዋ፣ 19 አዋልድ አንስ ለልትረከበ እቶም፣ ሕምሰ ደራሰ አላት ምህሮ ዲብ ልትሀየቦም እት ህለ፣ እግል 70 ሕጉዛም ዓይላት ህዬ ካሮታት ተሀየበ። ሕድ እብ ለሻቢ እት ምዴርየት ድጌ እግል 45 እት ምዴርየት ሞልቂ ህዬ እግል 35 ደራሰ መአንብተይት ደረጀት ወምግባይ ደረጀት ከፍ አላት ምህሮ ክምሰል ተሀየበ ምነ ባካት ተሐበረ። ሓይሳም ሙተቅብለትነ ለአዘ ለንትዐድድ ቱ አክባር ካርጅ ቱ። ርኢስ ሩስያ ቭላድሚር ፑቲን እት ኢማራት ናይ ሸቅል ጀውለት እግል ሊዴ ዮም 15 ኦክቶበር መዲነት አቡዳቢ ክምሰል አተ፣ ምንለ መዲነት ለተሀየበ ከበር አፍሀመ። ርኢስ ፑቲን እት ኢማራት እትላ ባጽሐት ወክድ ምስል ውቁላም ሰብ ሰልጠት እንደ ትዋጅሀ፣ እት አደቀቦት እቅትሳድ ክልኢተን ለእንክረት ክምሰልሁመ፣ እብ ሰበት ለሌት ሓድረት ሓለት አምን ምግባይ ምፍጋር ጸሓይ እግል ልህደግ ሰእየት ህሌት። ርኢስ ፑቲን ማሌማ እት ስዑድያ ሕድ ለሸቢ ጀውለት ክምሰል ወደ እሙር ህላ። ህቱ ዲብለ እትለ ስዑድያ ለጸንሐት ወክድ፣ እብ ሰበት ዕላቀት ክልኢተን ለድወል ክምሰል ሀድገ ምነ ባካት ለተሀየበ ተቅሪር ለአፍህም። እለ ርኢስ ፑቲን ወድያ ለህለ ጀውለት ዐዱ፣ ምስለ ህሌት ሓድረት ሓለት እግል ክልኢተን ለድወል እግል ትትሳደ ምስለን ዱሊት ክምሰልተ ለለርኤቱ እት ልብሎ መሐልሊን ስያሰት ሸርሑ። እዳረት ርኢስ ትራምፕ ትርክ እት ሶርያ እት ረአስ ኩርዲን ሚሊሽያተ ትብለ ወድዩ ለህሌት ዐመልያት ዐስከርየት ሐዲስ መነዕ ወዴት ዲበ። እሊ ማሌ 24 ኦክቶበር ለትቀረረ መነዕ፣ እብ ዕባባሁ እግል ውዛረት ድፋዕ ወከህረበት ሀደፍ ለወደ እት ገብእ፣ እት እቅትሳድ ትርክቡት ከሳር እግል ለአጅሬ ክምሰል ቀድር በዐል ሰልጠት መክተብ አምሪካ ስቴቨን ሙኒቺን አፍሀማ። ዴሽ ትርክ እት አራዲ ሶርያ ወድዩ ለህለ ሐርብ ሐቆመ አተላለ፣ እት ረአስላ ደውለት ብዕድ መነዕ እግል ልትመደድ እተ ክምሰልቱ ለበዐል ሰልጠት ሸርሐ። እሊ ክእነ ዲብ እንቱ፣ ሕኩመት ሶርያ ሐረከት ዴሽ ትርክ እግል ክርዓት ዴሻት ለባካት እት ፍርድ ሰበት ህሌት፣ ለዐስከራይ መትሐዋራር እግል ልትኬለም ክምሰል ቀድር ሙተቅብለት ሸርሑ። ሳምናይ ሰነቱ እድውር ለህላ ንዓል ሱርያ፣ እግል አትሃድኦት ቀደም እላ ለገብአ ጅህድ ክምሰል ኢተዐወተ ልትሸረሕ። ሕኩመት ኢንዶኔዝያ እብ ሰበብላ እት ድባዕላ ደውለት እግል ሐርስ እንደ ትበህላ ለገብአ እንዶዶት ድባዕ መንከሎት ሀወ ክምሰል ኬልም ዮም 15 ኦክቶበር እት ለአፍገረቱ ሸርሕ ሐዘረት። እሊ እት ለባካት ዛህር ለህላ ኤልኒኖ እግለ እት ክል ሰነት ለልትከለቅ ተናን ሰኒ ምክርሁ ክምሰል ህለ ለሸርሐት ሕኩመት ኢንዶኔዝያ፣ መዋጥኒና ምንለ እግል ልምጸእ ለቀድር መሻክል ዓፍየት ምን ቀደሞም እግል ልትሐፈዞ ልውኪት ህሌት። ዓመተን እለ ደውለት ዝያድ 1500 ብቆት ነድ እሳት ዛህር ክምሰል ህለ ለሸርሐው ሰብ ሰልጠት፣ እብ ሰበትለ ብጉስ ለህለ ክቡድ ወለውል እግል ስስ አቃሊም ለደውለት አዛ እግል ለአጅሬ ክምሰል ቀድር ሕቡራም ህለው። እለ ዐድ ዝያድ 320 እልፍ ኤተረት ድባዕ ክምሰል ነዳ ተቃሪር ለባካት ሸርሕ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን መየው።